ଭାଇ କୁଆଡେ ଯିବ କୁଆଡେ ଯିବ ଭାଇ ପିମ୍ପିଲ ଛକ ଯାଏଁ ଯିବି ଆସ ଉଠି ଯିବେ ଗ୍ରାଣ୍ଡ ବଜାର ପହଞ୍ଚି ମୋର ସାଇ ସାର ହୋଟେଲ ବା ପଛରେ ପଛରେ ବସ A few inches later. Kuade jibe bhai kuade? Bani bihar jauchi chhad de bas. Kon deho pe bhal nai na kon hoichi? ସୁସ୍ଥ ହେଇଯାଉଛି ମଝିରେ ମଝିରେ କ'ଣ ହେଉଛି ଆଉ ଟିକେ ଆଇଁଷିନିଆ ଦେହ ପାଙ୍କ ସେଇ ଆମ ଘର ପାଖେ ସେ କକା ହିସାବ ଦେବ ସେ ଜଣେ ମରିଯାଇଥିଲେ ଇଏ ଟିକେ ତାଙ୍କ ସହିତ ଭାରି କ୍ଲୋଜ୍ ମଝି ଫଜି ଟିକେ ଟଣାଟଣି କରନ୍ତି ଟାଣି ଦେଖନ୍ତୁ ଅବସ୍ଥା ଦେଖି ଜାଣିପାରୁନୁ ସେଇଠି ବନ୍ଧୁତା ଟିକେ ରହିଥିଲେ ସେ କକା ଚାଲିଗଲେ ଚାଲିଗଲା ପରେ ସେଇ ଆ ଦେହ ଦେଖିଲେ ଆସୁଛନ୍ତି ଆଉ ମଝିରେ ମଝିରେ ଆଉ ମଝିରେ ମଝିରେ ଆସୁଛନ୍ତି ଯାଉଛି କିନ୍ତୁ ସେ ଆଗରେ ସେ ବାବା ଅଛନ୍ତି ତାଙ୍କୁ ଖାଲି ଦେଖେଇବୁ କ'ଣ ହେଲା କ'ଣ କିଛି ହବନି ଭାଇ ଯଶ ଆଇଲା ତ ତିନିଟା ପନ୍ଦର କୋଡ଼ିଏ ସୁଧା ତା ଦେହରେ ପଶେ ପନ୍ଦର ତ ବାଜିଲା ପନ୍ଦର ବାଜିଲାନି ଯଶ କିଛି ହବନି ଭାଇ ରଖିଦେବ ଭାଇ ରଖିଦେବ ଭାଇ
नेकी जाऊ छु गोटे से गुणिया कहि छि बळी दवा पे हम देखु छु को लोक ओडे शिक्षा सिख करि से आडी कि नै होबो अबे हाई टेक टू बिल्डिंग दिस तळ हेला Nah, main itu pacar. Pacar. Nah, itu mau rokok. Hah? Rokok gak tuh? Hei, gari rokok. Jiwa bah, mau kerja kalo? Gari rokok nanti. Mau kerja di dapur nanti. Mau kerja agar kita aja. Rokok gak tuh? Kita aja. Kita aja rokok. Ya deh, nanti kamu jalan, kamu jalan. Gari rokok. Gari rokok. Gari. Ayo, ayo. Kau lihat A few moments later. Oh God. Thank you.